जीवनटा विनय बदलाए परिचय जीवनटा विनय बदलाए परिचय केमिति पति पपी तहरा सब पर लुहनी जरा सब पर लुहनी जरा सब पर लुहनी जरा सब पर लुहनी जरा आज कहीं मो बापा माँ को कथा मोर भारी मने पड़ुछि मन हो जाई देखी आसंती ना मु जीविनी सेठिकी जीविनी मु जीवा मत से पागला चंद्रध्वजटा मत अनेक गाड़ी दब ई पागलटा मन को जहाँ आसब केते कण कटु कथा कही आज कहीं मो माँ कथा मोर भारी मने पड़ुछि थरे आसी देखी जालो ये ठीक एमती तो झियो पार्वती खुशी रे अछि केते आनंद रे अछि आज मो आखिर लुह को पोछिबा को ए पण तो पाउनी लो मा कोठी अछु लो मा कहा को कहबी कि पोछि दबो आखिर लुह को लो कि पोछि दबो आखिर लुह मु पोछि देबी ना पार्वती माँ मु पोछि देबी तो आखिर लुह माँ पार्वती माँ पार्वती पार्वती माँ तू सतेरे आसीचु मु स्वप्न देखुनी तो भल है माँ तू मत टे देखा करने को चली आसिलु तो कथा न मोर भारी मने पड़ू पार्वती माँ अरे माँ कांदुछु नाई रे माँ पार्वती तते देखी खुशी रे मो आखिर लुह बाहरी आसुची पार्वती बापा केमिति अछंती माँ से भल अछंती तो हरे माँ तो बापा बहुत खुशी रे अछंती नहीं तू मिछ कहूचु तू माँ मु ठीक जानी से पागला चंद्रटा तुमको गंडे भल कर खाइबा को मुठे दऊ नथिबा अरे माँ मु ठीक जानी से पागला चंद्रटा तुमको खाइबा को गंडे मत दऊ नथिबा तो भाई आउ सेमिति होई नहीं लो माँ बापा से आम पाई पितृ समाज पाई पुत्र समाजर उदाहरण पलटि जाइए बापा तू जानिछु माँ आम चंद्र ना संपूर्ण भाव में परिवर्तन हो जाइए एबे केमिति जानिछु माँ जदि आम देहर झाड़ टपाटे जाए ताले से चंद्र देहर रक्त निगिड़ी जाउछ रे माँ से संपूर्ण बदली जाइए बापा से प्रभु नारायण आज मो डाक शुणी मो चंद्रध्वज आज भल बाट को आसी जाइछि ताठ बड़ कथा मो पाई कौन अच्छी कहूना बाबा से पागलाटा कौन करूथिला तार कौन नानी कथा टिके भी मने पड़ू नथिला माँ प्रत्येक मुहूर्त से तो कथा ही मन पकड़ साथ देखनु माँ मत जिद धरी कहला आज आम नानी घर को जावा
ସବୁ ଜିନିଷ ଆମ ହାତରେ ଦେଇ ସେ ସେଇ ଗଛ ମୂଳେ ବସି କାନ୍ଦୁଛି। ଦେଖୁଛୁ ମା, କଣ କହିଲେ ବାପା? ଚନ୍ଦ୍ର ଆସିଛି। ମୋ ପାଗଳ ଆସିଛି। ହରେ ମା, ମୋ ଚନ୍ଦ୍ର ଆସିଛି। ହଁ। କୋଉଠି ସେ? ଏଇ ଦେଖୁନୁ, କାହିଁ ମୋ ପାଗଳ? ଏଇ ଦେଖ ସେ ଗଛ ମୂଳେ ଚନ୍ଦ୍ର ବସି ରେ! କାନ୍ଦୁଛି। ଏ ଚନ୍ଦ୍ର କୋଉଠି ରେ ଧନ? ମୋ ପାଖକୁ ତ ଫେରି ଆରେ। ମୁଁ ତ ନାନୀ ଡାକୁଛି ରେ। ଯଦି ତତେ ପିଲାଟି ବେଳୁ କାକେଇ করে ଏଡ଼ିଟରୁ ଏଡ଼ିଟେ କରିଥିବି। ମୁଁ ନାନୀ ନୁହଁରେ, ତୋର ଗୋଟେ ମା। ମୁଁ ଡାକୁଛି ଆରେ ଧନ ମୋ ପାଖକୁ ଫେରିଆ। ଚନ୍ଦ୍ରରେ मते तू क्षमा कर दे बोला नानी मते तू क्षमा कर दे ଏ ପାଗଳା ମାରିବି ଜାଣିଛୁ ନା? ଏମିତି କଣ କହୁଛୁ ରେ? ମୁଁ ପୁରା ତ ନାନୀ। ଛି, ତୁ କାନ୍ଦୁଛୁ? କାନ୍ଦିନା ରେ, କାନ୍ଦିନା ରେ ଧନ। ତୁ ଭାବୁଛୁ ମୁଁ ତୋ ଉପରେ ରାଗିଛି ବୋଲି? ନା ରେ, ମୁଁ ତୋ ଉପରେ ରାଗ କି ଅଭିମାନ କରିନି ରେ ଧନ। ମୁଁ ତୋ ଉପରେ ମୋ ରାଗ କି ଅଭିମାନ କରିନି। ଆଲୋ ମା, ଜଇଁ ପୁଅ କୁଆଡ଼େ ଯାଇଛନ୍ତି? ତତେ ଭଲରେ ରଖିଛନ୍ତି ତ ମା? ତୁମେ ତ ଜାଣିଛ ନା ବାପା, এই ଅଭାବଟା ନା ଆମର ବନ୍ଧୁ ସାଜିଛି। ପାର୍ବତୀ, ବଂଶଧର କହିଲେ ଭୂତ ପ୍ରେତ ମାନେ। ଆକାଶ ଆମର ଛତା ସାଜିছিল ମା। এই ପବନଟା ବି ଆମର ଆହାର ସାଜି ଯାଇଛି। ଜାଣିଛୁ ମା, এই ଲୁଗା ଖଣ୍ଡିକ ନା ମୁଁ ଧୋଇ ଶୁଖେଇ ପିନ୍ଧୁଛି ଲୋ ପାର୍ବତୀ। ଧୋଇ ଶୁଖେଇ ପିନ୍ଧୁଛି। ଆରେ ମା, ତୁ କାହିଁ ଚିନ୍ତା କରୁଛୁ କହିଲୁ? ମୁଁ ପରା ତୋ ପାଇଁ ନୂଆ ଲୁଗା, ଶାଢ଼ୀ କେତେ କ'ଣ ସବୁ ନେଇ ଆଣିଛି। এই ଦେଖିଲୁ ମା, ମୁଁ ତୋ ପାଇଁ କେତେ କ'ଣ ନେଇ ଆସିଛି। ମା, ଏସବୁ ମୋର କ'ଣ ହେବ କହିଲୁ? ଏସବୁ ମୋର ଲୋଡ଼ା ନାହିଁ ଆଉ। ପାର୍ବତୀ, କାହିଁକି ନା ମୋ ସ୍ୱାମୀ ଯୋଗୀ ହେଲା ପରେ ମୁଁ କେବେଠାରୁ ଯୋଗୀ ଆଣି ସାଜି ସାରିଛି। এই ଯୋଗିଆଣୀଟାର ତ ଲୁଗା କ'ଣ ହେବ ଲୋ ମା? ଲୋଡ଼ା ନାହିଁ ଲୋ ମା। ଏ ପାଗଳା କ'ଣ ଭାବୁଛୁ ରେ? ଫେରିଯା, ତୁ ରାଜଉଆସକୁ ତୁ ଫେରିଯା। ତତେ ଦେଖିଦେଲେ ମୋ ପେଟ ପୁରିଗଲା। नानी तो छाड़ से कथल नानी ए तू ए भाईटार दोषटा को क्षमा कर दे बुनिला नानी ए साथ पूरी बुट गड़ी उठिबो आम ए सुंदर संसार ए नानी सा ପୂର୍ବର ସୂର୍ଯ୍ୟଟା ଅଣଲେ ଉଠରେ ଚନ୍ଦ୍ର ଧ୍ୱଜା। ପଶ୍ଚିମକୁ ପଥ କରି ଚାଲିଯିବା ତାର ଧର୍ମ। ଠିକ୍ ସେମିତି ମୋ ଧର୍ମ ମୁଁ ପାଳନ କରୁଛି ରେ। ପାର୍ବତୀ, ଏଇ ମଶାଣିଟା ପରା ମୋ ପାଇଁ ବୈକୁଣ୍ଠପୁର ସହ ସମାନ। ପାର୍ବତୀ, ମା, ବାପା, ମା, ମା, ଏ ପାଗଳା ଗୋଟେ କଥା କହିବି, ମୋ କଥା ସମସ୍ତେ ରଖିବ ନା? निश्चय रखिबो नानी निश्चय रखिबो ରଖିବା ବାପା, ରଖିବୁ ମା, ରଖିବୁ ରେ ପାଗଳା। ତେବେ ଶୁଣ, ଯୋଉ ବାଟେ ବାଟେ ଆସିଥିଲ ସେଇ ବାଟେ ବାଟେ ଜିନିଷକୁ ଧରି ମୋ ଘରୁ ସବୁଦିନ ପାଇଁ ଚାଲିଯାଅ।
ଏ ନାନୀ ଶେଷ ଥର ପାଇଁ ମାଗୁଛି କ୍ଷମା ତତେ। ଏ ନାନୀ ତତେ ମୁଁ କ୍ଷମା ପ୍ରାର୍ଥନା ମାଗୁଛି ଲୋ ନାନୀ। ଏ ନାନୀ ଏ ପାଗଳା ଫେରିଯା ରେ, ଫେରିଯା ତୋର ସେଇ ରାଜପୁରୀକୁ। ଯେତେ ପାରିବୁ ରାଜଭୋଗ ମନ ଶାନ୍ତି କଲା ପର୍ଯ୍ୟନ୍ତ ଖା। ମୋର ସେସବୁ ଲୋଡ଼ା ନାହିଁ ରେ, କିନ୍ତୁ ରାସ୍ତାରେ କଣ୍ଟା ସାଜିବାକୁ ଏ ଭଉଣୀଟା ଆଉ ଜୀବନୀ ରେ। ଫେରିଯା, ଫେରିଯା ରେ ଧନ। ଇ ତତେ ତ ବଡ଼ ଭଉଣୀ ନା ନିୟମ। ଏ ନାନୀ ସେଥିପାଇଁ ତୁ ରାଣଟା ପକେଇ ଦେଲୁ ଲୋ ନାନୀ। ପିତା তুমি ଚାଲ ପିତା, ଚାଲିଯିବା ଆମେ। ଠିକ ଅଛି ରେ ଚନ୍ଦ୍ର, ପିତା ଚନ୍ଦ୍ର ଦିନ ଆସିବ ପିତା, ମୋ ପ୍ରଭୁ ଭୋଳାନାଥଙ୍କର ପାଦ ଧରି କ୍ଷମା ପ୍ରାର୍ଥନା ମାଗେ। ଆଉ ଯଦି ମୁଁ ସେତିକି କରି ନପାରେ ତାହେଲେ ଜୀବନ୍ତ ଅଡଳରେ ମୋ ପ୍ରାଣ ଦାସ ଦେବେ। अरे चंद्रलेखा, अरे तू सेमिति काहे कहूछु कहिल? तो पाखरे परा तो बापा माँ अछंती। चंद्र सेतिकी बेलକୁ ଆମ ପାଖରେ ଆଉ କେହି ନଥିବେ ରେ ଚନ୍ଦ୍ର। ଆମେ ବୁଢ଼ା ବୁଢ଼ୀ ଦିଟା ଖାଲି ଆଖିରୁ ଲୁହ ଝରେଇ ଚାଲି, ଆଉ କେବଳ ଗୋଟିଏ କଥା କହିବୁ, ଆମର ଆଖି ଲୁହକୁ ଛାତିଏ ଜୀବନରେ आज सीना तुम्हें मते एठारू छाड़ी चली गल हेले तुम मानक बिना एठारे मु केमिति बंचिबी थरे चिंता करी तुमको मु भूली पारिबिनी रे गोटी गोटी हे समस्ते मोर मने पड़ीबा और समस्त को मने पकाई कौन कहूथबी जाने छुरे पागला एठी मोरा के लुहा को छाती आशा एठी